ܝܘܡܐ ܕܥܕܬܐ ܬܒܝܠܝܐ ܒܪܘܟ ܠܗ ܩܐ ܟܠ ܥܕܬܐ ܕܐܝܟܐ ܕܝܠܗ ܘܟܠ ܫܘܦܐ ܕܝܠܗ ܒܚܝܐ. ܐܕܝܘܡ ܐܝܟ ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ ܗܕܝܪܐ ܝܘܚ ܠܐܟܐ ܠܚܕ ܙܘܝܚܐ ܕܦܐܫ ܡܘܩܝܡܐ ܡܢ ܓܒܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ ܒܥܘܐ ܕܢܘܗܕܪܐ. ܒܦܘܪܣܐ ܕܝܘܡܐ ܕܥܕܬܐ ܬܒܝܠܝܐ ܡܘܩܝܡ ܠܗ ܚܘܝܕܐ ܕܢܫ̈ܐ ܐܬܘܪ̈ܝܐ ܠܙܘܝܚܐ ܥܠ ܐܘܢܐ ܕܚܡܘܪܒܝ، ܒܗܕܪܬܐ ܕܡܫܬܐܠܢ̈ܐ ܕܓܒ̈ܐ ܘܫܘܬܐܣ̈ܐ ܘܟܢܫܐ ܡܢ ܫܘܦܢ̈ܐ ܦܪ̈ܝܫܐ. ܘܚܒܫ ܠܗ ܐܗܐ ܙܘܝܚܐ ܓܘ ܫܘܪܝܐ ܝܗܘܐ ܟܠܝܬܐ ܕܚܕ ܕܩܝܩܐ ܥܠ ܪ̈ܘܚܘܬܐ ܕܣܗܕ̈ܐ، ܘܡܩܪܒܬܐ ܕܡܡܠܠܐ ܘܩܪܝܬܐ ܠܚܕܟܡܐ ܒܪܩܝܬ̈ܐ ܕܬܗܢܝܬ̈ܐ ܒܐܗܐ ܝܘܡܐ، ܘܡܩܪܒܬܐ ܕܐܡܘܪܝܐ ܘܫܘܬܦܬܐ ܟܠܗ ܡܘܚܕܕܐ ܒܩܨܝܬܐ ܕܟܝܟܐ ܘܐܟܠܬܐ ܕܡܐܟܘܠܝܬ̈ܐ. ܒܫܘܪܝܐ، ܟܠ ܕܟܪܐ ܒܕܐܗܐ ܦܪܣܬ ܕܝܘܡܐ ܬܒܝܠܝܐ ܕܥܕܬܐ، ܟܐ ܦܠܛܐ ܣܝܥܬܐ ܡܕܒܪܢܬܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ ܚܒܘܝܢܐ ܒܐܗܐ ܦܪܣܬ. ܒܬ ܩܪܝܐ ܠܗ ܩܡ ܝܩܪܘܬܘܟܘܢ ܡܝܩܪܬܐ ܫܡܝܪܢ ܬܐܘܡܐ، ܡܫܬܐܠܢܬܐ ܕܦܐܘܐ ܕܢܘܗܕܪܐ. ܫܠܡܐ ܠܘܟܘܢ، ܐܪܚܢ ܚܒܝܒ̈ܐ ܒܫܝܢܐ ܝܬܘܢ ܐܬܝܐ ܓܘ ܕܐܘܐ ܝܘܡܐ ܕܬܒܝܠܝܬܐ، ܘܗܘܐ ܒܪܝܟܐ ܠܟܠܘܟܘܢ ܒܚܝܠܐ ܕܡܪܝܐ. يحتفل عالمياً وكما هو متعارف عليه في 8 من آذار من كل عام باليوم العالمي للمرأة، الذي يعتبر إقراره من أهم المحافل في تاريخنا المعاصر، إذ كان لابد من إدراك أهمية ما تمتلكه المرأة من إمكانيات ومواهب التي تؤهلها أن تشغل مناصب مهمة والقيام بأكثر من مهام في آن واحد. وتم إثبات هذه الإمكانيات بشهادة الإنجازات التي قامت بتقديمها المرأة في مختلف الأصعدة العلمية، الثقافية، الأدبية، السياسية، الاقتصادية، والأهم هو الصعيد الأسري. يتزامن الاحتفال بيوم المرأة هذا العام بالاحتفال أيضاً بالذكرى ال30 لإعلان منهاج بكين، الذي يعتبر المخطط الأكثر تقدماً وتأييداً على نطاق واسع لحقوق المرأة والفتيات في جميع أنحاء العالم. يراد من شعار هذا العام الدعوة إلى العمل على إجراءات من شأنها أن تفتح الباب أمام المساواة في الحقوق والقوة والفرص للجميع ومستقبل نسوي لا يتخلف فيه أحد عن المواكبة. نتساءل اليوم، وبعد كل الجهود اللامتناهية التي بذلت للأتيان بتحقيق العدالة والمساواة بين الجنسين، أين مجتمعاتنا من هذه الاتفاقات؟ وهل يحق للمرأة أن تحتفل بيومها وهي ما زالت تلتمس أبسط حقوقها وتحاول جاهدة شق طريقها والتصدي لأعتى المحاولات لتجريدها من مكانتها وتحجيمها ممن لا يؤمنون بالحرية والكرامة الإنسانية؟ نحرص نحن كمؤسسة نسوية أن يكون يوم المرأة العالمي فرصة هامة للارتقاء بالأفكار والآراء، ما يخدم المجتمع عامة ويخدم الفئة النسوية خاصة، وخلق بيئة صحية تضمن حقوق أفرادها بالتساوي دون تمييز. ختاماً، نتمنى كل الخير لنساء شعبنا، وأن تشهد السنوات القادمة تطور ملحوظ في سن القوانين والتشريعات بما يليق بمكانتهن كحفيدات أعظم حضارة مرت على التاريخ. الهيئة الإدارية لاتحاد النساء الآشوري، 8 آذار 2025. ܒܣܝܡܐ ܪܒܐ. ܦܝܫܠܗ ܡܙܘܝܚܐ ܩܐ ܓܗܐ ܩܕܡܝܬܐ ܒܝܘܡܐ ܬܒܝܠܝܐ ܕܥܕܬܐ ܓܘ 8 ܡܢ ܝܪܚܐ ܕܐܕܪ ܫܢܬܐ ܕ1909 ܓܘ ܐܡܪܝܟܐ. ܘܦܝܫܐ ܝܗܘܐ ܝܕܝܥܐ ܒܝܘܡܐ ܐܘܡܬܢܝܐ ܕܥܕܬܐ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܘܦܝܫܠܗ ܪܫܝܡܐ ܐܗܐ ܝܘܡܐ ܠܒܙܝܘܚܐ ܕܥܕܬܐ ܕܟܪܐ ܕܗܝ ܟܠܝܬܐ ܡܢ ܦܘܠܚܢܐ إضراب ܕܗܘܐ ܠܗ ܓܘ ܢܝܘܝܘܪܟ ܩܐ ܦܠܚܝܬ̈ܐ ܐܢܝ ܕܦܠܚܝ ܗܘܘ ܓܘ معمل ܝܢ ܬܪܨܬܐ ܕܓܘܠ̈ܐ ܓܘ ܢܝܘܝܘܪܟ. ܟܕ ܦܠܝܛ ܠܗܘܢ ܐܠܦܝ̈ܐ ܡܢ ܕܐܢܝ ܢܫ̈ܐ ܒܬܓܠܝܬ̈ܐ ܒܩܒܠܐ ܓܘܝܗܝ ܒܘܬ ܐܗܘܠܬ̈ܐ ܩܫܝ̈ܐ ܕܦܘܠܚܢܐ ܕܒܚܙܝܐ ܝܗܘܐ ܒܕܗܝ ܥܕܢܐ. ܐܗܐ ܗܘܐ ܠܗ، ܝܥܢܝ ܕܟܪܐ ܕܐܗܐ ܓܘܢܚܐ، ܝܢ مجزرة، ܗܘܐ ܠܗ ܓܘ ܚܕ ܡܢ مصنع ܕܡܛܪܣܬܐ ܕܓܘܠ̈ܐ، ܐܝܡܢ ܕܩܝܡ ܠܗ ܡܪܐ ܕܚܕ ܡܢ ܕܐܢܝ مصنع ܒܕܘܪܬܐ ܕܬܪܥܐ ܒܬܪ ܕܐܢܝ ܦܠܚܝܬ̈ܐ ܕܦܠܚܝ ܗܘܘ ܓܘ ܕܐܗܐ معمل ܒܣܒܒ ܕܐܘܐ إضراب ܕܥܒܝܕܐ ܝܗܘܐ. ܕܘܪܗ ܬܪܥܐ ܒܬܪܝ ܘܡܘܩܕ ܠܗ ܠܐܗܐ معمل، ܘܗܕܟܐ ܦܝܫܐ ܝܢܐ ܩܛܝܠܐ ܓܘܝܗܝ ܒܙܘܕܐ 129 ܢܫ̈ܐ. ܘܗܕܟܐ ܦܝܫܠܗ ܪܫܝܡܐ ܐܗܐ ܝܘܡܐ ܩܐ ܦܐܫ ܕܟܪܐ ܩܐ ܕܐܗܐ ܛܠܘܡܝܐ ܘܩܫܝܘܬܐ ܕܗܘܐ ܠܗ ܥܠ ܕܐܢܝ ܢܫ̈ܐ. ܐܕܝܐ ܒܛܠܒܚ ܡܢ ܡܝܩܪܬܐ ܒܗܝܓܗ ܕܐܘܕ، ܪܫܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ، ܕܡܩܪܒܐ ܠܢ ܚܕ ܡܡܠܠܐ ܒܕܐܗܐ ܦܪܣܬ. ܪܡܫܐ ܒܪܝܟܐ ܥܠܘܟܘܢ، ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ، ܟܠ ܫܘܡܗ̈ܐ، ܐܝܬܠܢ ܐܝܩܪܐ، ܩܘܒܠܛܝܒܘܬܐ ܡܢ ܟܠܘܟܘܢ ܕܝܬܘܢ ܗܕܝܪ̈ܐ ܠܐܟܐ. ܝܘܡܐ ܕܐܬܐ ܬܒܝܠܝܐ ܦܝܫܠܗ ܪܫܝܡܐ ܝܘܡܐ ܕ8 ܒܐܕܪ، ܝܠܗ ܚܕ ܝܘܡܐ ܐܡܪܚ ܓܠܝܒܘܬܐ. ܗܪ ܒܗܝ ܥܕܢܐ ܒܗܝ ܦܪܣܬ ܒܪܘܚܐ ܝܘܢ ܥܕܬܐ ܬܒܝܠܝܐ ܕܐܬܐ ܓܘ ܟܠ ܚܕܐ ܐܬܐ، ܩܐ ܟܠ ܚܕܐ ܐܬܐ ܕܝܠܗ ܐܝܟܐ ܒܥܡܪܐ ܓܘ ܐܪܒܥ ܩܘܢܓܝ̈ܬܐ ܕܕܘܢܝܐ، ܘܕܝܠܢܐܝܬ ܘܦܪܝܫܐܝܬ ܩܐ ܐܬܐ ܟܠܕܝܬܐ، ܐܫܘܪܝܬܐ، ܣܘܪܝܝܬܐ، ܕܝܠܗ ܗܡܫܐ ܐܝܐ ܫܩܠܬܐ ܣܗܡܐ ܙܘܕܐ ܡܢ ܪܕܘܦܝܐ ܘظلمܐ ܕܝܢܐ ܡܚܝܐ ܐܠܗ ܕܝܗ ܡܢ ܙܒܢܐ ܠܙܒܢܐ. ܚܫܒܢ ܪܒܐ ܢܫ̈ܐ ܓܘ ܟܠܗ ܬܒܝܠ ܚܙܝܐ ܝܠܗ ܥܣܩܘܝܬ̈ܐ ܪܒܐ، ܐܝܢܐ ܐܚܢܢ ܐܝܟ ܐܘܡܬܐ ܕܝܢ ܒܘܫ ܝܠܗ ܐܬܐ ܡܘܓܡܪܬܐ ܘܚܙܝܬܐ ܪܒܐ ܓܕܫ̈ܐ ܕܝܢܐ ܐܬܝ ܒܪܫܐ ܕܝܗ. ܚܕ ܡܢܕܝ ܒܘܫ ܡܦܫܡܢܐ ܝܠܗ، ܐܘ ܥܕܢܐ ܕܝܠܗ ܝܡܐ ܡܩܘܡܐ ܠܗ ܒܢܘܢ̈ܐ، ܕܝܢܐ ܒܪܚܫܐ ܘܒܪܒܘܙܐ ܓܘ ܕܘܢܝܐ. ܐܝܟ ܚܕܐ ܐܪܡܘܢܬܐ ܕܡܚܬ ܠܗ ܠܚܕ ܫܘܦܐ ܟܠ ܒܪܙܪܥܐ ܕܝܗ ܢܬܐ ܠܚܕ ܫܘܦܐ. ܐܝܐ ܐܝ ܝܡܐ ܗܡܫܐ ܝܠܗ ܚܡܝܢܬܐ. ܝܡܐ ܝܠܗ ܐܝܟ ܕܗܝ ܟܬܝܬܐ ܕܡܟܦܫܐ ܠܗ ܟܠܗ ܓܘܟܐ ܕܝܗ، ܓܘ ܩܦܠܐ ܕܝܗ. ܐܦ ܝܡܐ ܗܪ ܗܕܟ. ܠܐ ܝܠܗ ܒܣܡܬܐ ܛܠܐ ܕܝܗ ܐܕܝܘܡ ܝܡܝ ܚܙܝܐ ܠܗ ܚܕ ܒܪܘܢܐ ܗܘܠܗ ܓܘ ܐܘܣܬܪܠܝܐ، ܚܕ ܓܘ ܐܡܪܝܟܐ، ܚܕ ܓܘ ܟܢܕܐ، ܚܕ ܗܘܠܗ ܠܐܟܐ. ܝܥܢܝ، ܐܝܡܢ ܡܪܝܙܝ ܩܕ ܚܕܐ ܓܗܐ ܐܚܪܬܐ ܟܦܫܝ ܠܚܕܕܐ، ܐܝ ܚܕܘܬܐ ܐܝܡܢ ܬܘܝܐ ܠܐ ܝܕܥܚ. ܝܠܗ ܫܘܩܬܐ ܣܦܝܩܬܐ ܦܘܢܝܐ ܩܐ ܕܗܘ ܫܘܦܐ، ܠܐ ܝܕܥܚ ܐܝܡܢ ܬܘܐ. ܪܒܐ ܡܦܫܡܢܬܐ ܝܠܗ، ܒܣܒܪܐ ܝܘܢ ܕܐܟܝ ܕܝܢܐ ܡܘܓܡܪ̈ܐ، ܗܕܟ ܗܘܝ ܢܫ̈ܐ ܕܝܢ ܡܓܡܪܝ ܘܗܘܝ ܡܚܦܛܢ̈ܐ ܘܠܐ ܟܠܝ، ܘܣܒܪܐ ܗܪ ܗܘܐ ܚܝܠܢܐ. ܣܒܒ ܐܚܢܢ ܣܢܝܩܐ ܝܘܚ ܠܟܠ ܝܡܐ. ܚܕܐ ܝܡܐ ܝܠܗ ܒܫܘܦ ܐܠܦܝ̈ܐ ܩܐܠܢ. ܣܒܒ ܐܚܢܢ ܡܢܝܢܢ ܝܠܗ ܒܨܘܪܐ. ܚܕ ܡܢܕܝ ܟܠ ܥܕܢܐ ܐܡܪܝ لكل فعل ردة فعل. ܐܚܢܝ ܐܘܐ ܝܘܡܐ ܩܡܘ ܦܝܫܠܗ ܪܫܝܡܐ ܩܐܠܢ؟ ܡܢ ܐܘ ܩܢܐ ܕܚܙܐ ܠܗ ܩܡ ܡܩܕܝ ܠܗ 120 ܢܫ̈ܐ ܕܠܐ، ܝܥܢܝ، ܟܘ ܓܘܢܚܐ. ܒܣ ܡܘܕܝ ܛܠܒܐ ܝܗܘܐ إنه ܐܚܢܢ ܕܐܟܝ ܕܝܬܘܢ ܗܘܐ ܙܘܙ̈ܐ ܩܐ ܐܘܪܙܐ ܐܦ ܩܐܠܢ. ܣܥܬܝܬ̈ܐ ܕܝܬܘܢ ܗܘܐ ܠܗ ܕܝܢܐ ܒܦܠܚܐ ܐܢܝ ܐܘܦ ܐܚܢܢ ܒܥܝܚ ܫܘܝܘܬܐ. ܝܥܢܝ ܚܕ ܡܢܕܝ ܦܫܝܛܐ ܗܘܐ ܛܠܒܐ، ܠܐ ܗܘܐ ܛܠܒܐ ܟܘ ܡܢܕܝ. ܕܠܐ، ܝܥܢܝ، ܐܘ ܠܒܐ ܗܕܟ ܩܫܝܐ ܩܡ ܡܩܕܝ ܠܗ، ܡܢ ܗܕܟ ܦܠܛ ܠܗ ܐܢܐ ܬܓܠܝܬ̈ܐ ܕܗܘܐ ܠܗ ܩܕ ܐܕܝܘܡ ܐܘܐ ܝܘܡܐ ܦܝܫܠܗ ܪܫܝܡܐ. ܘܡܢ ܕܪܐ ܕ19 ܘܩܕܡ ܥܕܢܐ ܓܘ ܪܒܐ ܫܘܦܢ̈ܐ، ܓܘ ܪܒܐ ܕܘܠܝܬ̈ܐ، ܗܘܝܐ ܝܠܗ، ܝܥܢܝ ܓܪܒܝܬ̈ܐ ܛܠܝܒܐ ܝܠܗ ܙܕܩܐ ܕܝܢ. ܒܣ ܠܐ ܝܠܗ ܟܠܝܐ. ܗܠ ܐܕܝܘܡ ܝܘܡܐ ܕܡܛܐ ܠܢ ܪܫܝܡܐ ܐܘܐ ܝܘܡܐ. ܐܢܐ ܚܫܒܢ ܟܠ ܝܘܡܐ، ܟܠ ܝܘܡܐ ܝܠܗ ܝܘܡܐ ܬܒܝܠܝܐ ܕܐܬܐ. ܣܒܒ ܐܢܐ ܠܐ ܡܢܫܢ ܐܕܝܘܡ ܚܙܐ ܠܝ ܒܐܘܐ ܝܘܡܐ ܘܦܨܚ ܠܝ ܘܥܒܕ ܠܝ ܚܕ ܙܘܝܚܐ ܘܟܠܐ ܠܝ، ܠܐ. ܟܠܗ ܫܢܬܐ ܐܢܐ لازم ܬܚܪܢ ܘܦܠܚܢ ܗܘܝܢ ܣܢܕܢܬܐ ܩܐ ܟܠ ܫܘܦܐ ܕܝܠܗ، ܩܐ ܒܢܘܢܝ، ܩܐ ܒܝܬܝ، ܩܐ ܐܘܡܬܝ. ܗܪ ܗܕܟ ܬܐ ܕܗܘܚ ܠܩܕܡܐ، ܐܚܢܝ ܕܐܟܝ ܕܐܡܪܝ، ܐܚܢܝ ܣܢܝܩ̈ܐ ܝܘܚ، ܐܚܢܝ ܚܕܐ ܐܘܡܬܐ ܙܥܘܪܬܐ ܝܘܚ، ܟܠ ܚܕܐ ܐܬܐ ܕܝܠܗ، ܐܝܟܐ ܕܝܠܗ، ܐܢ ܝܠܗ ܓܘ ܐܬܪܐ ܘܐܢ ܝܠܗ ܡܢ ܒܕܪ ܕܐܬܪܐ، ܘܓܒܘܬܐ ܕܝܗ ܪܒܐ ܝܠܗ، ܝܘܩܪܐ ܕܝܗ ܪܒܐ ܝܠܗ، ܠܙܡ ܦܠܚܐ ܘܗܘܐ ܠܗ ܣܒܪܐ ܩܐ ܕܐܝܐ ܐܘܡܬܐ ܩܕ ܒܠܟܐ ܕܚܕ ܝܘܡܐ ܐܢ ܐܚܢܝ ܠܐ ܡܛܐ ܠܢ ܒܢܘܢ̈ܢ ܢܘܓ̈ܢ ܕܡܛܚ ܠܗܘ ܢܝܫܐ ܕܝܘܚ ܐܚܢܝ ܡܬܠ ܩܡ ܒܠܢ ܝܠܗ ܣܒܪܐ ܩܐ ܕܥܬܝܕ. ܗܘܝܬܘܢ ܒܣܝܡ̈ܐ ܪܒܐ ܘܒܫܝܢܐ ܝܬܘܢ ܐܬܝܐ. ܐܕܝܐ ܒܗܘܚ ܥܡ ܚܕ reportage. ܗܠܒܬ reportage ܪܒܐ ܟܪܝܐ ܝܠܗ، ܘܒܠܟܐ ܕܐܝܓܗ ܕܚܙܝܬܘܢ ܠܗ ܐܡܪܝܬܘܢ ܐܘܐ ܝܠܗ، ܚܫܝܚܐ ܝܠܗ ܩܐ ܫܬܐܣܬܐ ܕܚܘܝܕܐ. ܝܠܗ ܚܘܦܛܐ ܘܢܝܫܐ، أهداف ܕܚܘܝܕܐ. ܐܝܢܐ ܐܚܢܢ، ܝܥܢܝ، ܥܘܡܩܐ ܘܫܪܫܐ ܕܦܘܠܚܢܐ ܕܚܘܝܕܐ ܝܠܗ ܩܐ ܐܬܐ. ܦܐ ܚܫܚܬܐ ܝܠܗ ܐܕܝܘܡ ܝܘܡܐ ܓܘ ܕܐܗܐ ܦܪܣܬ ܡܚܙܚ ܚܕ ܡܢܕܝ ܪܒܐ ܦܫܝܛܐ ܡܢ ܕܐܢܝ ܚܘܦܛܐ، ܡܢ ܕܐܢܝ ܢܝܫ̈ܐ ܕܚܘܝܕܐ ܕܢܫ̈ܐ ܕܩܝܡܐ ܝܠܗ ܒܝܗ ܚܝܠܐ، ܝܥܢܝ ܒܡܬܚܐ ܕܐܗܐ ܥܕܢܐ. ܗܠܒܬ ܐܝܢ ܡܙܠܬܐ ܪܚܬܐ ܝܠܗ، ܩܘܪܒܐ ܠ33 ܫܢ̈ܐ ܟܡܐ، ܡܢ 92 ܘܗܠ ܐܕܝܘܡ ܝܘܡܐ، ܪܒܐ ܙܚܡܬ ܝܠܗ ܓܕܡܚ ܠܗ ܓܘ 6 دقيقة. ܐܝܢܐ ܐܝܟ ܕܓܘܪܒ ܠܢ ܐܝܟ ܡܨܝܬܢ ܦܫܝܛܐ، ܥܒܕ ܠܢ ܚܕ ܡܢܕܝ ܙܥܘܪܐ، ܒܗܝܒܝ ܝܘܢ ܡܣܒܚ ܝܠܘܟܘܢ. ܚܘܝܕܐ ܕܢܫ̈ܐ ܐܬܘܪܝܐ ܝܠܗ ܚܕܐ ܡܛܟܣܬܐ ܟܢܫܝܬܐ ܕܝܡܘܩܪܛܝܬܐ ܐܘܡܬܢܝܬܐ ܠܐ ܣܝܣܝܬܐ، ܝܨܝܦܬܐ ܒܨܒܘܬܐ ܕܐܬܐ ܓܘܢܐܝܬ ܘܐܬܐ ܟܠܕܝܬܐ ܣܘܪܝܝܬܐ ܐܬܘܪܝܬܐ ܕܝܠܢܐܝܬ. ܡܫܘܬܐܣ ܠܗ ܚܘܝܕܐ ܓܘ 3 ܡܢ ܝܪܚܐ ܕܐܝܪ ܫܢܬܐ ܕ1992، ܡܢ ܒܬܪ ܩܘܝܡܐ ܕܗܘܐ ܠܗ ܓܘ ܐܩܠܝܡܐ، ܕܗܘܐ ܗܘ ܚܘܝܕܐ ܩܕܡܝܐ ܕܦܠܚ ܒܦܨܠܐ ܪܘܫܡܝܐ ܓܘ ܐܬܪܐ، ܘܗܘܝܐ ܗܝ ܦܣܘܥܬܐ ܩܕܡܝܬܐ ܠܦܘܬ ܦܘܠܚܢܐ ܫܪܝܪܐ ܘܐܡܝܢܝܐ ܩܐ ܡܪܝܙܬܐ ܕܣܕܪܗ ܘܡܦܥܠܬܐ ܕܓܪܗ ܓܘ ܟܢܘܫܝܐ. ܟܕ ܓܘ ܫܒܛ ܒܫܢܬܐ ܕ1997 ܩܛܪܗ ܗܘ ܠܘܡܕܐ ܩܕܡܝܐ ܕܚܘܝܕܐ ܕܢܫ̈ܐ ܐܬܘܪܝܐ، ܘܒܐܝܠܘܠ 1999 ܩܛܪܗ ܠܘܡܕܐ ܬܪܝܢܐ. ܘܐܡܝܢܝܐ ܝܗܘܐ ܚܘܝܕܐ ܓܘ ܐܓܘܢܗ ܩܐ ܬܡܡܬܐ ܕܣܘܟܝܗ ܢܡܘܣܝ̈ܐ، طموحاته المشروعة، ܘܓܘ ܬܫܪܝܢ. ܐܕܝܐ ܒܗܘܚ ܥܡ ܚܕ ܐܡܘܪܝܐ، محاضرة، ܝܠܗ ܬܚܘܬ ܫܡܐ ܡܓܠܬܐ ܕܠܝܠܐ ܘܦܩܘܕܘܬܗ ܠܓܠܝܘܢܘܬܐ ܢܫܝܬܐ ܓܘ عراق. مجلة ليلى وريادتها للصحافة النسوية. ܡܩܪܘܒܐ ܠܗ ܩܬܢ ܡܝܩܪܬܐ ܝܠܗ ܗܕܡܬܐ ܓܘ ܚܘܝܕܐ ܕܢܫ̈ܐ، ܗܪ ܗܕܟ ܝܠܗ إعلامية، ܦܝܫܬܐ ܝܠܗ ܝܕܝܥܬܐ، ܡܝܩܪܬܐ ܚܢܢ ܥܘܝܫܐ. ܗܠܒܬ ܐܢܐ ܝܠܗ محاور محاضرة، ܫܘܪܝܐ ܒܫܩܠܚ ܠܝ ܚܕ تعريف ܙܥܘܪܐ، الصحافة النسوية، تعريف الصحافة النسوية، ܚܪܬܐ مفهوم الصحافة، ظهور الصحافة النسوية، من هي بولينا حسون. بولينا حسون ܝܗܘܐ ܐܝܢ ܡܢܦܩܢܬܐ ܕܐܝܐ ܡܓܠܬܐ ܕܠܝܠܐ، ܘܗܠܒܬ ܐܬܚ ܒܚܙܚ ܒܘܬ ܚܝܘܬܐ ܕܝܗ ܡܢ ܝܠܗ بولينا حسون. ليلى اسما للمجلة، ܩܡܘ ܓܘܒܐ ܠܗ ܫܡܐ ܕܠܝܠܐ، ܡܘܕܝ ܗܘܐ حالة ܕܗܘܐ ܠܗ ܓܘܗ ܓܘܒܐ ܠܗ ܫܡܐ ܕܠܝܠܐ. المجلة في الصحافة العراقية، وليلى بدايات ودلائل كتاب المجلة، ليلى ومعركة السفور والحجاب، أهم مقالات المجلة، ܘܚܪܬܐ ܡܓܠܬܐ ܕܐܟܝ ܝܠܗ ܟܠܝܐ. ܐܬܚ ܠتعريف الصحافة النسوية، ܗܠܒܬ التعريف الأكاديمي للصحافة النسوية، ܒܐܡܪܐ ܝܠܗ هي من تعريفات مختلفة للصحافة العامة والصحافة المتخصصة، وتحليل نوعية الصحف، الصحف ܩܨܕܐ ܝܠܗ جرائد ومجلات النسوية التي تصدر في العالم، نجد أن هناك مدخلين لتعريف الصحافة النسوية على أساس تصنيفين. يعني تعريف الصحافة النسوية ܝܥܒܕܝ اعتماد ܐܠܗ على أساس ܬܪܝ تصنيفات. ܝܥܢܝ ܕܐܟܝ ܐܡܪܚ أنه تعريف ܫܩܝܠܐ ܝܠܗ من الصحافة المتخصصة والصحافة العامة. ܝܥܢܝ إذن تعريف الصحافة العامة يقصد بها الصحافة اللي، ܝܥܢܝ ܡܘ ܐܡܪܢ ܠܘܟܘܢ، ܝܥܢܝ ܠܝܬ تخصص ܓܘܗ ܕܝܗ، ܝܠܗ صحافة موجهة ܩܐ ܟܠ فئات المجتمع. والصحافة المتخصصة لا، هي متخصصة جدا ܝܥܢܝ ܗܝ. والصحافة النسوية طبعا ܝܠܗ ܚܕ نوع من أنواع الصحافة المتخصصة. الصحافة المتخصصة ܝܠܗ ܪܒܐ أنواع، ܐܝܬܠܢ صحافة طفل، ܐܝܬܠܢ صحافة رياضية، ܐܝܬܠܢ صحافة البيئة، الصحافة السياسية، الصحافة الاقتصادية، وحتى الحوادث والجرائم. ܝܥܢܝ ܩܐ ܚܕ فترة ܓܘ مصر ܐܝܬ ܗܘܐ مجلة خاصة ܒܣ ܒܘܬ حوادث وجرائم. ܗܝ. الصحافة النسوية العامة ܡܘܕܝ ܝܠܗ؟ نعني بها النشاط الصحفي الذي يقوم على أساس إصدار الجرائد والمجلات التي توجه إلى جمهور عام. ܝܥܢܝ واضح ܝܠܗ ܚܫܒܢ، تتوجه ܓܡܠܘܐ ܕܝܗ إلى جمهور عام، إلى جانب قطاعات أخرى، والتي تجمع ما بين المضمون عامة، ما بين المضمون النسوي المتخصص المعالج لقضايا المرأة المختلفة العامة والخاصة، وتصدر عن دور نشر عامة ومنظمات. ܐܢܐ ܗܠܒܬ النسوية العامة، ܝܥܢܝ ܕܐܟܝ ܐܡܪܚ الجرائد والمجلات، ܕܗܘܐ ܠܗܘܢ ܚܕ، ܐܡܪܚ ܚܕ زاوية، ܚܕ صفحة، ܝܠܗ ܕܝܠܢܝܬܐ ܒܡܠܘܐܐ ܕܢܫ̈ܐ، ܝܥܢܝ ܢܫ̈ܐ، ܝܥܢܝ كتاب ܕܟܬܒܝ ܓܘܗ ܓܪܓ ܗܘܝ ܟܠܗ ܡܠܘܐܐ خاصة بقضايا المرأة واهتمامات المرأة. ܐܝܐ ܓܘ الصحافة العامة. فܗܘܝܐ ܝܥܢܝ مثلا ܝܢ ܚܕ ܓܘ جرايد ܗܘܝܐ ܐܚܟܝ ܚܕ صفحة، وممكن ܗܘܝܐ ܚܕ عمود صحفي، ممكن ܗܘܝܐ ܚܕ زاوية. ܝܥܢܝ المهم ܝܠܗ المرأة ܓܘ الصحافة العامة. أمثلة ܕܝܗ مثلا، ܐܝܐ مجلة سيدتي ܝܠܗ سعودية، حواء المصرية، ܐܘ إيلي الفرنسية، والإنجليزية ܝܠܗ Woman Weekly. الصحافة النسوية المتخصصة، ܐܝܟ ܕܡܘܕܟܪܝ، ܝܠܗ نشاط ܝܠܗ ܒܙܘܕܐ، ܝܥܢܝ صحفي شاغل قضايا المرأة بتخصص جدا، ܝܥܢܝ. ܐܝܟ ܕܝܗܘܐ مثلا مجلة لها، بوردة، ܐܢ ܬܟܪܝܬܘܢ ܝܠܗ، ܝܗܘܐ خاصة ܒܣ ܒܡܠܦܬܐ ܕܢܫ̈ܐ ܚܝܘܛܐ ܘܣܦܘܪܬܐ ܘܗܕܟܐ ܡܢܕܝ. فܐܝܐ ܝܠܗ جدا متخصصة. مفهوم الصحافة، ܐܢ ܐܬܚ ܠܕܝܗ، ܝܦܘܢ، ܝܥܢܝ ܐܝܟ ܕܡܘܕܟܪܝ، ܐܝܬܠܗ ܬܪܝ مجالات. الأول ܝܠܗ صفحات المرأة في الجرائد اليومية والمجلات العامة الأسبوعية. ܐܬܪܝ المجلات المتخصصة ܐܝܟ ܕܡܘܕܟܪܝ، ܓܘ، ܝܥܢܝ جدا متخصصة ܕܡܘܕܟܪܝ، ܝܥܢܝ ܬܪܝ مجالات ܝܠܗ، ܓܘ عامة، ܓܘ متخصصة. ܘمجال ܩܕܡܝܐ ܗܠܒܬ ܐܝܬ ܠܗ مثلا ܚܕ صفحة خاصة بالمرأة، ܝܢ ܚܕ زاوية، ܐܘ ܪܒܐ ܓܠܕܐ ܝܠܗ ܗܘܝܐ، ܝܥܢܝ ܓܘ صحافة عامة ܓܘ ܕܘܢܝܐ. ܐܝܢܐ مجال ܬܪܝ ܦܠܛܐ ܝܠܗ ܐܝܡܢ؟ ܓܘ نهاية القرن 19. ܐܝܟܐ؟ ܓܘ قارة أوروبا وأمريكا. وتعرف الصحافة النسوية أو صحافة المرأة بأنها الصحافة التي تعالج شؤون المرأة ومشاكلها وقضاياها حتى لو عمل بها وأصدرها رجال. ܝܥܢܝ ܠܐ ܝܠܗ بالضرورة أنه ܓܪܓ ܢܫ̈ܐ ܐܢܝ ܗܘܝ ܡܢܦܩܢ̈ܐ ܕܡܓܠܬܐ ܝܢ جريدة. وهي ليست الصحافة التي تملكها أو تعمل بها نساء وتعالج الأمور العامة. صحافة، ܐܝܡܢ ܝܠܗ ܦܠܛܐ الصحافة النسوية؟ ܗܠܒܬ الصحافة النسوية ܗܪ ܝܠܗ ܓܘ بدايات القرن 19 ܓܘ أوروبا. ܐܝܢܝ ܝܠܗ مجلة ܩܕܡܝܬܐ ܦܠܛܐ؟ ܝܠܗ كيرتس، بيت، ܝܥܢܝ بيت السيدات. نشرها وحررها إدوارد بورك، أكبر المحررين في تاريخ المجلات النسوية. أمور ܢܫ̈ܐ ܐܘܪܙܐ ܠܗ ܒܩܪܝ ܪܒܐ الحقوق ܕܝܢ. ܝܥܢܝ، طبعا ܐܝܬ ܚܕ أمثلة ܐܚܪܢܐ، ܝܥܢܝ إنه أول مجلة نسوية ܝܗܘܐ ܐܘܪܙܐ، ܡܪܐ ܕܝܗ. مقالات، طبعا مقالات ܪܒܐ ܪܒܐ ܝܠܗ، ܒܣ ܡܓܘܒܐ ܠܝ ܚܕܟܡܐ ܡܢܗ ܒܘܫ مهمة. افتتاحية العدد الأول، ܐܡܪܐ ܝܠܗ أن البعض يعتقد بأن ظهور مجلة نسائية في العراق من الكماليات. ܐܡܪܐ ܚܕܟܡܐ ܗܕܟܐ ܝܠܗ ܚܫܒܐ إنه، ܝܥܢܝ، ܢܫ̈ܐ مجرد ܚܕ، ܝܥܢܝ، مجلة صحفية ܘܐܝܐ ܝܠܗ ܚܕ ܡܢܕܝ كمالي، ܝܥܢܝ، ܚܕ ܡܢܕܝ ܕܐܟܝ ܡܦܠܚܐ ܠܗ ܢܫ̈ܐ كماليات ܐܝܐ ܩܐ تزيين ܘܐܝܐ. ܐܝܢܐ ܐܡܪܐ ܝܠܗ، لكن أن المناداة بنهضة المرأة العراقية نفخ الرماد، يعني أنه أني مرة التي لا حاجة إليها، أن كماليات، ܠܐ ܝܠܗ ܣܢܝܩܬܐ ܐܠܗ، وإن المناداة بنهضة المرأة العراقية نفخ الرماد، فهؤلاء وأمثالهم معتادون على إطفاء الأرواح، ولعلهم من بقايا الوائدين، يعني ܝܠܗ من بقايا الزمن الجاهلي. ܐܢܝ ܝܠܗ ܚܫܒܐ أنه ܐܝܐ ܡܓܠܬܐ ܝܠܗ ܐܚܟܝ ܩܐ كماليات. ܐܟܐ ܥܒܕܐ ܝܠܗ إشادة ܡܢܕܪܫ ܓܘ خد عدد أنه حرية نسائية جديدة للمصريات، يعني مصريات ܐܝܬ ܗܘܐ ܠܗܘܢ حرية ܐܝܟ ܕܡܘܕܟܪܝ، ܐܝܢܐ ܒܛܝܐ ܗܘܐ ܠܚܕܟܡܐ ܐܡܪܚܢܝ، ܫܩܝܠܐ ܗܘܐ ܚܕܟܡܐ ܦܣܘܥܝܬ̈ܐ ܐܚܪ̈ܢܐ ܚܕܬ̈ܐ ܓܘ موضوع ܡܛܝܬܐ ܠبرلمان، ܘܗܪ ܗܕܟ ܓܘ ܡܡܛܝܬܐ ܕܩܠܝܗܝ، فܠܐܟܐ ܐܘܦ ܓܘ ܕܐܘܐ مقال ܥܒܕܐ ܝܠܗ إشادة ܒܝܗܝ. ثم تأسيس الاتحاد النسائي المصري على يد هدى شعراوي، مشيرة إلى أحد أهم إنجازات الاتحاد هو نجاحه في إقناع الحكومة المصرية في العام 23 تقديم، ܒܫܡܐ، تعديل قوانين ܝܗܘܐ، فܡܨܝܐ ܗܘܐ ܡܙܒܛܝ ܠܗ من خلال برلمان ܕܝܗܝ. ܐܟܐ ܓܘ مقدمة المقال ܒܐܡܪܐ ܝܠܗ أنه موضوع ܕغرب وأن ܐܚܢܝ ܟܡܐ ܡܨܚ ܫܩܠܚ من غرب أن ܐܘܐ انفتاح ܘܐܘܐ موضوع ܡܫܚܠܦܬܐ ܕنظرة للمرأة ووضع ܕܝܗ. ܐܚܢܝ ܠܐ ܒܥܝܚ ܐܚܢܢ ܫܩܠܚܢܝ ܐܢ ܡܢܕܝܢ̈ܐ ܕܠܐ ܝܠܗ ܠܚܝܡܐ من عادات ܕܝܢ ومن تقاليد ܕܝܢ. فܐܡܪܐ ܝܠܗ ܐܚܢܝ ܕܐܟܝ ܝܠܗ ܦܘܠܚܢܐ ܕܢܚܠܐ، ܒܐܡܪܐ أنه ܐܚܢܝ ܒܥܝܚ ܒܣ ܫܩܠܚ ܕܘܫܐ، ܐܝܢܐ بدون ما ܩܝܬܚ ܒܐܡܪܚܢܝ مفاهيم ܕܝܢ، بعادات ܕܝܢ، بتقاليد ܕܝܢ، ܐܚܢܝ ܠܐ ܒܥܝܚ ܐܝ، ܘܐܘܐ ܐܝܐ ܝܗܘܐ نظرة ܗܡܫܐ ܫܩܠܬܐ المجلة. ܚܕ ܡܢ ܡܠܘܐܐ طبعا ܠܐ ܝܕܥܢ. ܐܘܐ ܝܠܗ ܓܘ ܕܐܝܐ صفحة ܐܚܪܬܐ ܒܙܘܕܐ، ܘܐܘܐ ܝܠܗ مكملة ܕܝܗ. من المواضيع المهمة ܕܝܠܗ ܥܒܝܕܬܐ تصدي ܐܠܗ، يعني ܐܢܐ ܥܓܒ ܠܝ، يعني ܒܥܕܢܐ ܕܚܙܐ ܠܝ ܐܘܐ مقال، تصور أنه ܡܕܟܘܪܐ ܝܠܗ ܥܒܕܐ ܝܠܗ مناصرة ܩܐ عراق ܓܘ موضوع ولاية الموصل، يعني. فكتابة ܝܠܗ ܪܒܐ مقالات، يعني ܐܢܐ ܚܙܐ ܠܝ ܬܠܬܐ ܡܢܝܗܝ، ܟܬܒܐ ܝܠܗ مقالات أنه ܕܐܟܝ ܡܘܕܝ ܝܠܗ ܓܪܐ ܕܢܫ̈ܐ ܩܕ ܟܠܝ من حكومة العراقية، من الشعب العراقي، ܩܕ ܬܘܪܟܝܐ ܠܐ ܫܩܠܝ ܠܗ ولاية الموصل. ܐܝܓܗ ܕܥܕܢܐ ܕمطالبة ܝܗܘܐ. ܬܠܬܐ مقالات ܐܢܐ ܚܙܝܬܢ ܒܘܬ ܕܐܘܐ موضوع. ܟܠܗ ܝܠܗ بموضوع ولاية الموصل. ܗܠܒܬ توقف المجلة ܝܠܗ طبعا بالضغط والحصار الشديد والحملات الصحفية القاسية من قبل المحافظين. ܟܠܗ جرائد المحافظين ܥܕܢܐ ܕܝܗ وأحزاب ܕܫܟܠ ܗܘܐ ܠܗܘܢ ܡܢ ܒܬܪ تأسيس الدولة العراقية، ܚܕ ܡܢܝܢܐ ܪܒܐ ܓܘܪܐ من أحزاب ܫܘܟܠܐ ܝܠܗ. ܟܠܗ ܐܝܬ ܗܘܐ ܠܗܘܢ ܐܘܦ ܐܢܝ جرائد ܒܙܘܕܐ، ܠܐ مجلات. ܟܠܗ ܟܠܝܐ ܝܠܗ ܕܪܩܘܒܠ ܠܝܠܐ. الكل حاربها. ܦܝܫܐ ܝܠܗ مجبور، يعني انجبرت أنه توقف المجلة، ومن ثم تحزم أمتعتها ومغادرة العراق إلى فلسطين، لأنه ܐܝܐ أصلا ܠܐ ܝܗܘܐ ܚܝܬܐ ܪܒܐ ܓܘ عراق، ܐܝܢܐ ܚܝܬܐ ܝܠܗ ܓܘ فلسطين ܒܙܘܕܐ ومصر. ܘܚܪܬܐ ܦܝܫܐ ܝܠܗ مجبور أنه ܕܝܪܐ لفلسطين، كانون الأول 25. خلفت وراءها ذكرى لامرأة عراقية باسلة يحق أن يقال عنها، فضلا عن كونها أول صحفية عراقية، أنها رائدة الحركة النسائية في العراق. طبعا ܐܝܐ موضوع ܕأول صحفية عراقية ܐܟܐ. ܐܝܬ ܪܒܐ يعني ܡܝܚ ܒܣ ܕصحافة نسوية، ܝܐܡܪܝ ܗܘܐ مريم نرمة. يعني مريم نرمة ܝܠܗ أول، ܐܡܪܚ ܠܝ صحفية عراقية. ܐܝ فعلا ܝܠܗ أول صحفية عراقية. ܐܝܢܐ ܠܐ ܝܠܗ أول مؤسسة للصحافة العراقية، لأنه ܠܝܬ ܗܘܐ ܠܗ ܚܕ كيان صحفي، يعني ܟܬܒܐ ܗܘܐ ܓܘ صحف عراقية، ܐܝܢܐ ܠܐ ܝܠܗ أول مؤسسة للصحافة النسوية ܓܘ عراق. الأول ܝܠܗ ܦܘܠܝܢܐ ܚܣܘܢ ܘܒܐܘܪܚܐ ܕܡܓܠܬܐ ܕܠܝܠܐ. بعد توقف صدور ليلى لم يشهد العراق صدور مجلة نسائية إلا بعد أكثر من 10 سنين، حين صدرت مجلة المرأة الحديثة لرئيس تحريرها فاضل قاسم، وكانت سكينة إبراهيم المحررة الرئيسية فيها. ܒܬܪ ܕܝܠܗ ܟܠܝܐ ليلى، ܒܬܪ 10 ܫܢ̈ܐ، ܒܘܫ ܙܘܕܐ ܡܢ 10 ܫܢ̈ܐ، ܝܠܗ ܝܠܗ ܡܨܝܐ ܕܡܐܣܣܝ ܚܕ مجلة ܐܚܪܬܐ نسوية، ܝܗܘܐ ܐܝܟ ܕܡܘܕܟܪܢ، ܝܗܘܐ سكينة، ܝܗܘܐ المحررة الرئيسية ܓܘܗ. ܘܐܚܟܝ ܠܐ ܗܘܐ ܒܣܝܡܐ ܪܒܐ. ܡܘܚܒ̈ܢ، ܐܝܟ ܚܙܐ ܠܢ ܗܕܟܐ ܦܝܫܐ ܝܠܗ ܡܙܘܝܚܐ ܚܘܝܕܐ ܕܢܫ̈ܐ ܐܬܘܪ̈ܝܐ ܒܥܘܐ ܕܢܘܗܕܪܐ، ܒܐܗܐ ܙܘܝܚܐ ܪܒܐ ܫܦܝܪܐ ܩܐ ܢܫ̈ܐ ܝܢ ܩܐ ܝܘܡܐ ܬܒܝܠܝܐ ܕܥܕܬܐ. ܐܝܢܐ ܐܚܢܢ ܒܡܛܚ ܠܚܘܬܡܐ ܕܚܠܩܬܢ ܩܐ ܐܕܝܘܡ ܡܢ ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ. ܩܒܠܘܢ ܟܠ ܚܘܒܢ ܘܐܝܩܪܢ ܘܦܘܫܘܢ ܒܫܝܢܐ.